ຕອບຂໍ້ສົງໄສອີກຄຳຖາມໜຶ່ງທີ່ພີ່ນ້ອງມັກຖາມມາຫຼາຍ ແລ້ວກະເລື່ອງຂຶ້ນທະບຽນ ຜູ້ໃດຂຶ້ນທະບຽນໄດ້ແດ່. ພີ່ນ້ອງທີ່ເຮັດການກະເສດ ແບ່ງເປັນສອງອາຊີບເນາະ, ອາຊີບຫຼັກກັບອາຊີບຮອງ. ອາຊີບຫຼັກນີ້ໝາຍເຖິງພີ່ນ້ອງທີ່ປູກເຂົ້າ ເຮັດການກະເສດເປັນຫຼັກ ຫຼືປູກພືດອື່ນທີ່ເຮັດການກະເສດນີ້ ມີລາຍໄດ້ສ່ວນໃຫຍ່ຈາກການເຮັດການກະເສດ ເອີ້ນວ່າອາຊີບຫຼັກ. ອາຊີບຮອງອາດຈະເປັນອິນຟລູເອນເຊີ ຢູທູບເບີ ຂາຍຂອງຕະຫຼາດນັດ ສົມມຸດ ທີ່ມີລາຍໄດ້ຮອງລົງມາ ກໍໃຫ້ຖືວ່າເປັນອາຊີບຮອງ. ແຕ່ການເປັນກະເສດຕະກອນ ໃຫ້ມີອາຊີບໃດອາຊີບໜຶ່ງກໍໄດ້ທີ່ເຮັດການກະເສດ ກໍຖືວ່າເປັນຜູ້ປະກອບກິດຈະກຳທາງການກະເສດ ຂຶ້ນທະບຽນກະເສດຕະກອນໄດ້ນະຈ໊ະ. ສ່ວນໜຶ່ງຂຶ້ນທະບຽນໄວ້ແລ້ວ ກໍລະນີລັດຖະບານເພິ່ນຊິຊ່ອຍເຫຼືອ ເພິ່ນຈະຊ່ອຍຫຼືບໍ່ຊ່ອຍ ມັນຂຶ້ນຢູ່ກັບຄວາມເລັ່ງດ່ວນ ຫຼືການໄດ້ຮັບຜົນກະທົບ. ຢ່າງເຊັ່ນ ໂຄວິດ-19 ທີ່ຜ່ານມາ ພີ່ນ້ອງກຸ່ມທີ່ມີລາຍໄດ້ຢູ່ແລ້ວ ຮັບເງິນເດືອນປະຈຳ ກໍຊິບໍ່ກະທົບປານໃດ ເພາະວ່າບໍ່ໄດ້ຂາດລາຍໄດ້. ອັນນັ້ນເຂົາກໍອາດຈະຕັດການຊ່ອຍເຫຼືອນະ ທີ່ຜ່ານມາທີ່ເຫັນຊັດເຈນ. ແລ້ວພີ່ນ້ອງທີ່ເຮັດກະເສດຕະກອນ ເຮັດອາຊີບການກະເສດຢ່າງດຽວ ໄດ້ຮັບຜົນກະທົບແນ່ນອນ ຈັ່ງຊີ້ເຂົາກໍຊ່ອຍເຫຼືອ ຂຶ້ນຢູ່ກັບມາດຕະການຂອງລັດ ຂຶ້ນຢູ່ກັບຄວາມເດືອດຮ້ອນ. ແຕ່ອີກຢ່າງໜຶ່ງ ພີ່ນ້ອງຖາມວ່າ ຂຶ້ນໄດ້ຈັກໄລ່ເຂົາຈັ່ງຊິຊ່ອຍ ຂຶ້ນຈັກໄລ່? ອັນນີ້ບອກຕາມຕົງເລີຍວ່າ ເຮົາເຮັດຈັກໄລ່ເຮົາກໍຂຶ້ນສ່ຳນັ້ນ, ເຮົາເຮັດ 200 ໄລ່ເຮົາກໍຂຶ້ນ 200 ຕາມສິດ. ແຕ່ກໍລະນີທີ່ລັດຖະບານເພິ່ນຊ່ອຍເຫຼືອ ເພິ່ນຈະມີນະໂຍບາຍ ຫຼືມີມາດຕະການປະກາດອອກມາແຕ່ລະປີແຕ່ລະປີ ຊຶ່ງເພິ່ນກໍຈະຕັດຂໍ້ມູນໄປເອງ ຊ່ອຍເຫຼືອເອງ ຊຶ່ງເຮົາມີໜ້າທີ່ຕຽມຂໍ້ມູນຂອງເຮົາໃຫ້ມັນພ້ອມ ເພື່ອຮອງຮັບການຊ່ອຍເຫຼືອນະຈ໊ະ.